ຊິໄປຕະຫຼາດມາຊື້ຂອງມາເກັບໄວ້ໃນຕູ້ເນາະ ໃນງົບ 2,000 ບາດເນາະ ວ່າເຮົາຊິໄດ້ອີ່ຫຍັງແດ່ໃນປີ 2026 ວ່າຊິກິນໄດ້ກຸ້ມເດືອນບໍ່. ຕາມນີ້ກໍເລືອກເອົາ. ເອົາຕົວນີ້ກໍໄດ້ ສັບເປັນຊິ້ນກໍໄດ້ ເອົາປະມານສີ່ຊິ້ນ. ສີ່ຊິ້ນ ເອົາ 90 ບາດ. ນີ້ທຸກຄົນ ນີ້ກໍຊິເປັນເນື້ອເນາະ ເຮົາຊິເອົາມາເຮັດກ້ອຍກິນ ຢາກກິນກ້ອຍ ແລ້ວກໍຊິເປັນພວກປາ ເລັບມືນາງ ມີພວກຜັກຫຼາຍນະ ກິນຮອດເດືອນນະ ກິນກຸ້ມເດືອນ. ກັບທັກທາຍສະບາຍດີ ສະຫວັດດີຄັບທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະໄຕລ໌ບ່າວລາວ. ທຸກຄົນ ນີ້ກໍເປັນວັນທີ 5 ເດືອນ 1 ປີ 2026 ເນາະ ຫຼັງຈາກທີ່ປີໃໝ່ແລ້ວກໍ ເຂົາກໍຢຸດງານໃຫ້ເນາະ ກໍເລີຍຊິໄປຕະຫຼາດມາຊື້ຂອງມາເກັບໄວ້ໃນຕູ້ເນາະ ໃນງົບ 2,000 ບາດເນາະ ວ່າເຮົາຊິໄດ້ອີ່ຫຍັງແດ່ໃນປີ 2026 ວ່າຊິກິນໄດ້ກຸ້ມເດືອນບໍ່. ແຜນຂອງເຮົາກໍຄື ໄປຊື້ຂອງໃນຕະຫຼາດມາ ແລ້ວກໍເກັບໄວ້ໃນຕູ້ເຢັນ ແຍກໄວ້ ແລ້ວກໍຊິກິນໃຫ້ຢູ່ເຖິງເດືອນນະທຸກຄົນ ເນື່ອງຈາກວ່າເຮົາຊິປະຢັດໃຫ້ເຖິງທີ່ສຸດເນາະ. ໄປເບິ່ງນຳກັນເລີຍວ່າເຮົາຊິໄດ້ອີ່ຫຍັງແດ່ນະທຸກຄົນ. ຕອນນີ້ກໍຊິໄປຕະຫຼາດ ຕອນນີ້ເປັນເວລາປະມານບ່າຍ 3 ໂມງແລ້ວເນາະທຸກຄົນ. ເຮົາກໍຊິໄປຕະຫຼາດກັນເລີຍທຸກຄົນ. ເອົາມາເລີຍເດີກຸນແຈ ໄປຕະຫຼາດກັບແຟນຫັ້ນເນາະ. ເພື່ອນຮ່ວມງານເຂົາກໍຊວນໄປແລ້ວລະທຸກຄົນ ເພື່ອນຮ່ວມງານຊວນໄປ ແຕ່ຍັງເຮົາບໍ່ໄດ້ໄປຕອນນັ້ນ ເພາະວ່າແຟນຍັງອາບນ້ຳຢູ່ນະ ຍັງບໍ່ໄດ້ໄປ. ຢຸດງານ ຢຸດງານສອງມື້ ຢຸດງານສອງມື້ ກໍໄດ້ມື້ແລກກໍໄປຕະຫຼາດ ມື້ສອງກໍຈັ່ງຊິໄປທ່ຽວ ໄປແບບໄປຫຼິ້ນບ່ອນຫັ້ນບ່ອນນີ້ເນາະ. ມື້ທີສາມມາກໍຊິໄດ້ໄປເຮັດງານຄືເກົ່າເນາະທຸກຄົນ. ໄປກັນເລີຍ ຕອນນີ້ຫາລົດແທັກຊີເນາະ. ຂໍໂຕໄປກ່ອນເດີທຸກຄົນ ໃຫ້ຫາລົດແທັກຊີກ່ອນ ໄປເຈີກັນຢູ່ບົນຕະຫຼາດເນາະ. ທຸກຄົນ ຕອນນີ້ກໍມາຮອດຕະຫຼາດແລ້ວເນາະ ເຮົາກໍຍ່າງໄປເບິ່ງ ເລືອກເບິ່ງຂອງເນາະ ວ່າເຮົາຊິຊື້ອີ່ຫຍັງແດ່ ແລ້ວກໍລາຄາປະມານເທົ່າໃດເນາະ. ຕອນນີ້ແຟນເຮົາກໍຍ່າງໄປຊື້ໝູເນາະ ວ່າຊິຍ່າງໄປຊື້ໝູ. ນີ້ກໍບັນຍາກາດຕະຫຼາດເນາະ ຕະຫຼາດທີ່ເຮົາໄປນີ້ຊິເປັນຕະຫຼາດວັດປະດູ່ສາຍ 1 ເນາະ ຕະຫຼາດປະຈຳຂອງເຮົາ ເພາະວ່າແຕ່ລະເດືອນເຮົາຊິໄປຕະຫຼາດນີ້ເນາະ ເດືອນລະຄັ້ງ. ເມື່ອກ່ອນນະເຄີຍໄປເດືອນລະສີ່ຄັ້ງ ຮູ້ສຶກວ່າມັນເປືອງໄປທຸກຄົນ ກໍເລີຍເອົາມາເປັນເດືອນລະຄັ້ງດີກວ່າ. ຊື້ມາຄັ້ງລະປະມານ 2,000 ບາດ ກຸ້ມທັງເດືອນເລີຍທຸກຄົນ. ຖ້າໃຜຢາກໃຊ້ແບບນີ້ກໍສາມາດນຳເອົາໄປໃຊ້ໄດ້ເດີທຸກຄົນເນາະ. ແຕ່ຕ້ອງມີຕູ້ເຢັນນະທຸກຄົນ ຖ້າບໍ່ມີຕູ້ເຢັນກໍຊິບໍ່ໄດ້. ຮອດຕະຫຼາດແລ້ວກໍຍ່າງເບິ່ງຄາວໜຶ່ງເນາະ ອັນນີ້ກໍຊິມາຊື້ໝູ ຊື້ໝູບົດໂລໜຶ່ງ ແລ້ວກໍສະໂພກໝູໂລໜຶ່ງເນາະ. ຫຼັງຈາກນັ້ນກໍຊິໄປຊື້ສັນໃນໄກ່ ແລ້ວກໍພວກປາເນາະ ເພາະວ່າເດືອນນີ້ຊິເນັ້ນທາງປາຫຼາຍກວ່າເນາະ. ທຸກເດືອນເຮົາຊິເນັ້ນໝູ ແລ້ວກໍເນັ້ນໄກ່ເນາະ ເດືອນນີ້ຊິບໍ່ເນັ້ນໝູ ແລະ ຊິບໍ່ເນັ້ນໄກ່ ຊິເນັ້ນແຕ່ປາເນາະ. ຈັ່ງວ່າເຮົາກິນມາຫຼາຍເດືອນແລ້ວ ກໍມັນກໍຄ່ອນຂ້າງເບື່ອເນາະທຸກຄົນ. ມາເບິ່ງຕະຫຼາດບ້ານເພິ່ນ ຊິບໍ່ຄືຕະຫຼາດບ້ານເຮົາເນາະ ຕະຫຼາດບ້ານເພິ່ນ ເພິ່ນຊິວາງຂອງໄວ້ຢູ່ປະມານແອວເນາະ. ນີ້ດີອີກຢ່າງເລີຍທຸກຄົນ ມັນກໍຊິຊ່ວຍໃຫ້ແບບສະອາດຂຶ້ນເນາະ. ສ່ວນມາກທີ່ເຮົາເຫັນນີ້ ເຮົາຊິເຫັນເພິ່ນວາງຂອງໄວ້ທາງປະມານແອວພຸ້ນເນາະທຸກຄົນເນາະ. ອັນນີ້ກໍຍ່າງເລາະໄປຊື້ປາທຸກຄົນ ຊື້ປາກັບຊື້ໄກ່ກໍຊິເປັນຮ້ານເກົ່າຮ້ານເດີມ ຮ້ານປະຈຳເຮົາເນາະ ເນື່ອງຈາກວ່າເຮົາຊື້ຢູ່ຫັ້ນມາແບບປະຈຳຫັ້ນນະ. ດຽວປາກັບໄກ່ເພິ່ນກໍຖືກເນາະ ລາຄາປາກໍໂລໜຶ່ງ 80 ບາດເນາະ ປາດຸກປານິນກໍຄືກັນເນາະ. ສ່ວນລາຄາໄກ່ກໍອາດຊິປະມານ 100 ຫຼືວ່າ 115 ບາດເນາະ ແລ້ວແຕ່ຊິ້ນສ່ວນຄືກັນທຸກຄົນ. ທີ່ເຮົາມາເຮັດງານ ສິ່ງໃດທີ່ປະຢັດໄດ້ ເຮົາກໍຕ້ອງປະຢັດເນາະທຸກຄົນເນາະ ບໍ່ແມ່ນຫຍັງດອກ ເຮົາມາຫາເງິນເນາະ. ເຮົາໄປຊື້ກິນທີ່ເຂົາເຮັດທຸກມື້ກໍຊິບໍ່ໄຫວທຸກຄົນ ມັນກໍຊິລາຄາແບບແພງເນາະ ແລ້ວກໍເຮົາ ຮົາກໍໄດ້ກິນໜ້ອຍເນາະ ເພາະມື້ໜຶ່ງເຮົາກິນປະມານສອງເທື່ອເນາະ. ຖ້າເຮົາຊື້ໄປເຮັດກິນເອງ ຫຼືວ່າຊື້ເອົາໄປເກັບໄວ້ ເຮົາກໍຊິດີກວ່າທຸກຄົນ. ສຳລັບທຸກຄົນນະ ວາງແຜນໃຊ້ເງິນແນວໃດທີ່ມາເຮັດງານໃນປະເທດໄທ? ຫຼັງຈາກເຮົາຊື້ຂອງໄປເກັບໄວ້ແລ້ວທຸກຄົນ ກໍຊິໃຊ້ວັນໜຶ່ງກໍປະມານ ສູງສຸດກໍປະມານ 100 ເນາະ ຖ້າບໍ່ນັ້ນກໍປະມານ 40 ບາດ ຫຼື 30 ບາດ ປະມານນີ້ ແລ້ວແຕ່ມື້ຄືກັນທຸກຄົນ ແຕ່ບໍ່ໃຫ້ເກີນ 100 ເນາະ ເນື່ອງຈາກວ່າເຮົາກິນ ເຮົາຊື້ໄປປະໄວ້ຮຽບຮ້ອຍແລ້ວທຸກຄົນ. ຕອນນີ້ກໍມາຮອດຮ້ານຂາຍໄກ່ກັບຂາຍປາເນາະ ເຈົ້າເກົ່າເຈົ້າເດີມ. ຄລິບນີ້ກໍຊິພາກສຽງເປັນບາງຊ່ວງເນາະ ແລ້ວກໍບາງຊ່ວງກໍຊິເອົາສຽງສົດເລີຍເນາະທຸກຄົນ ເພາະວ່າເອົາສຽງສົດເປັນບາງຊ່ວງ ເນື່ອງຈາກວ່າກໍຊິເວົ້າກັບຄົນທີ່ເຂົາຂາຍປາເນາະ ແລະອີກຢ່າງເຮົາກໍຖືຂອງໜັກ ກໍເລີຍບໍ່ໄດ້ເວົ້າຕະຫຼອດເນາະ. ອີກຢ່າງກໍເກງໃຈຄົນທີ່ເພິ່ນເນາະ ຄົນເພິ່ນຍ່າງກາຍໄປກາຍມາເນາະ ເກງໃຈເພິ່ນເນາະ. ນີ້ຮ້ານປະຈຳເຮົາທຸກຄົນ. ຕາມນີ້ກໍເລືອກເອົາ. ເອົາຕົວນີ້ກໍໄດ້ ສັບເປັນຊິ້ນກໍໄດ້ ເອົາປະມານສີ່ຊິ້ນ. ສີ່ຊິ້ນ 90 ບາດ. ຈາກທີ່ໃຫ້ເພິ່ນຄົວໃຫ້ເນາະ ເພິ່ນກໍຊິບອກເພິ່ນວ່າສັບປະມານສີ່ຊິ້ນເນາະ. ຢູ່ປະເທດໄທນີ້ດີຢ່າງໜຶ່ງເນາະ ເວລາເຮົາຊື້ປານີ້ ເຮົາສາມາດໃຫ້ເພິ່ນຂ້າໃຫ້ ໃຫ້ເພິ່ນຄົວໃຫ້ໄດ້ເລີຍເນາະ ໂດຍທີ່ເຮົາບໍ່ຕ້ອງເຮັດເອງເນາະ. ມື້ນີ້ເຮົາກໍຊື້ປານິນປະມານໂຕໜຶ່ງ ແລ້ວກໍປາດຸກປະມານໂລໜຶ່ງເນາະ ກໍຊິຢືນຖ້າເອົາເນາະ ເນື່ອງຈາກວ່າເພິ່ນຍັງຄົວໃຫ້ເຮົາຢູ່. ຕອນນັ້ນແຟນກໍໄປຊື້ໄກ່ເນາະ ເຮົາຊື້ປາເນາະທຸກຄົນເນາະ. ແລະຊີວິດຄົນລາວທີ່ມາເຮັດງານໃນປະເທດໄທກໍຊິໃຊ້ຊີວິດປະມານນີ້ເນາະ ບໍ່ໄດ້ຫຼູຫຼາ ບໍ່ໄດ້ອີ່ຫຍັງເນາະ ກິນແບບບ້ານໆ. ປາດຸກອີກນະຄັບ ໂລໜຶ່ງ. ປາດຸກອີກໂລໜຶ່ງ ສັບເໝືອນກັນ ສັບ. ສັບປະມານຕົວລະປະມານສາມຊິ້ນພໍ. ສາມຊິ້ນ. ຄັບ. ເອົາ 90 ບາດ. ແຕ່ປາດຸກ 90. ເລີ່ມໜັກແລ້ວ. ປາດຸກ 90 ປາດຸກ 90. ເອົາປາດຸກດ້ວຍ ກໍບອກປາດຸກດ້ວຍ ປາດຸກ. ໄຂ່ເຫລອ? ຕົວ ມັນເລີ່ມໜັກແລ້ວອະ. ຈາກຊື້ຂອງຮຽບຮ້ອຍແລ້ວ ທຸກຄົນກໍໄດ້ຊິຍ່າງກັບກ່ອນເນາະ ກັບເມືອຫ້ອງ ແລ້ວກໍຊິເມືອຈັດຂອງເຂົ້າຕູ້ເຢັນ. ແຟນເຮົາເພິ່ນຍ່າງໄປຊື້ຂອງເນາະ ເພິ່ນບໍ່ຮູ້ວ່າເຮົາຕາມກົ້ນເພິ່ນໄປ ເຮົາກໍຄ່ອຍຍ່າງຕາມກົ້ນເພິ່ນໄປວ່າເພິ່ນຊິໄປຊື້ອີ່ຫຍັງຕໍ່ເນາະ. ເພິ່ນກໍຊິເຂົ້າໄປຮ້ານຜັກ ໄປເລືອກຜັກ ສາມຢ່າງ 50 ຂອງກໍເຕັມມືແລ້ວແຫຼະ ເພິ່ນກໍເລີຍບໍ່ໄດ້ຊື້ເນາະ ເພິ່ນກໍຊິກັບ. ທຸກຄົນ ຕອນນີ້ກໍກັບມາຮອດຫ້ອງເລີຍເນາະ ນີ້ກໍເບິດງົບໄປປະມານ 1700 ບາດ. ຊິໃຫ້ມາເບິ່ງວ່າໃນ 1700 ບາດນີ້ມີອີ່ຫຍັງແດ່ເນາະ ແລ້ວກໍມັນຊິຫຼາຍປະມານເທົ່າໃດເນາະ. ບໍ່ລວມຂອງໃຊ້ເດ້. ແມ່ນ ບໍ່ໄດ້ລວມ ຂອງໃຊ້ນີ້ 300. ລວມເບິດ ສະແດງວ່າເບິດປະມານ 1000 ເນາະ. ໂອ້ 2000 ທີ່ເຮົາຕັ້ງໄວ້. ທັງໝົດທັງມວນບໍ່? ແມ່ນ. ໝົດແຄ່ 1800 ບໍ່ຮອດ 2000. ເບິດ 1800 ທຸກຄົນ. ມາເບິ່ງກັນວ່າມັນຊິມີອີ່ຫຍັງແດ່ເນາະ ໄປເບິ່ງກັນ. ນີ້ທຸກຄົນ ນີ້ກໍຊິເປັນເນື້ອເນາະ ເຮົາຊິເອົາມາເຮັດກ້ອຍກິນ ກໍກິນກ້ອຍ ແລ້ວກໍຊິເປັນພວກປາ ເລັບມືນາງ ມີພວກຜັກຫຼາຍນະ ກິນຮອດເດືອນນະ ກິນກຸ້ມເດືອນ. ເຮັດແບບນີ້ຖືວ່າຄຸ້ມ ເມື່ອກ່ອນນະໄປຕະຫຼາດອາທິດລະຄັ້ງ ອາທິດລະເທື່ອ ເທື່ອລະ 1000 ຮູ້ສຶກວ່າເປືອງກວ່າ ຕົວນີ້ຮູ້ສຶກວ່າຄຸ້ມກວ່າ. ຊິປະມານນີ້ເນາະ. ຕະຫຼາດກໍບໍ່ໄດ້ຖ່າຍໃຫ້ທຸກຄົນເບິ່ງແບບຫຼາຍດອກທຸກຄົນ ເພາະວ່າເນື່ອງຈາກວ່າໜັກ ຖືໜັກ ຖືຂອງໜັກ ເລີຍບໍ່ໄດ້ຖ່າຍໃຫ້ເບິ່ງຫຼາຍ. ກໍຊິໜັກເນາະ. ທຸກຄົນ ດຽວຈັດຂອງເຂົ້າຕູ້ກ່ອນເນາະ ດຽວຊິມາຖ່າຍໃຫ້ເບິ່ງອີກທີໜຶ່ງວ່າ ມັນຊິໄດ້ເຕັມຕູ້ບໍ່ເນາະ. ນີ້ພີ່ນ້ອງ ມາ ນີ້ເນື້ອທີ່ເຮົາໄປຊື້ເນາະ ຊິກໍເຕັມຕູ້ປະມານນີ້ແຫຼະ ກິນໄດ້ທັງເດືອນ ກິນໄດ້ທັງເດືອນທຸກຄົນ ເພາະວ່າເຮົາເຮັດໃຫ້ກິນໄດ້ທັງເດືອນ ບໍ່ມີຫຍັງດອກ ຖ້າເຮົາໄປຊື້ແຕ່ລະອາທິດ ແຕ່ລະອາທິດ ມັນຊິບໍ່ພໍກິນທຸກຄົນ. ທຸກຄົນ ປະມານນີ້ເນາະ ການໃຊ້ຊີວິດເຮັດງານໃນປະເທດໄທຂອງເຮົາເນາະ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະ ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ເດີ. ສຳລັບຄລິບນີ້ລາໄປກ່ອນ ຈຶ່ງອາບນ້ຳໃໝ່.